ዙሚ ትንግኔስ እን ፕሮግራም ዳ እንብልጣ ቁላቲ ኮሚኒኬሽን አታ እንግርግራ ጎሴሳንኩ ካንቲ ኩስታ ማህበራዊ ችግር ካኸይስታንታ እምፕል ዙራሙሪ ዳዝኩንኩ ከረትስካ ዴስካ እልው ዙራሙሪ ሾፌ ፌንጋንታ እንቲታኪ እምፕልታቁ ኪሲንታታ ችግር ካዋኸይሙ ዙሪዳ ቶክቶቲያንኩ ፕሮግራም ካሌንጋታና ዙሚ ትንግኔስ Marquevo, llega acá, Marquevo me está tan, mamé la tata. A ver, ataca la ahí, cuando están aquí, ah, llega el satamati, yo que llegamos a la que casa el satayuri. ጎሪ ዳቻኔ ከመን ክሎቻናኒ ላንጋኒ ቻናኑ ላንጋ ዞረ ዞር ተካማጊ አሬ ወዳኒ ዲስ ቻናኑ ስታ ጀሮ ቻኔ ከማጊ ኮርተ ሞክሰ ኪላ አግተንዊ አከም ስና ሰሰብጂ ሞከቲናና ሽለክ ከመን ቶኪን ሽለክ ካኒዳኪ ጋዚዳኪ ናክናነ ኮላ ዋታንግኔ ኡታሪድ ክዳጋም ትኩኑይ ቲኖይን ኪቢርስቲና ጋቹኒ ታንትካ ኑሮ ማችስክማኒ እንቶይ ሱላታን ባውዙ ሚቲንግኒ ሱቴርት ጄሜራ ናካ ዙሚቲንግኑስ ክምስናው ኪላ አዊ ቢየራሳቦቺ ትንቲ አዩጓጉ ወረዳ ጎሪ ከቤሊ ዳፌ ኔኬሊኝ ካማ ዙራ ሙሪሾ ዙሩንኩ ዝኳንት ካውዝ ኩኒ ዳራይ ሲገሬ ነውሳ ሊሊቱን ኩምፕል ታቅሊ ጅኔ ሲዮና ፕሮግራሙ ሳሊ ዲያስቴ አብርታ ጅኔ ሲፓናጋ ፕሮግራሙ ቴርሳታ ዲክሶጋ አስካለ ማርያም አይንያ አታስ ሜንች ካ ዙራ ሙርካዳ ሜንች ቤዴል ታምባ ማጊያግስቴ ቤዴል ዲስ ቤዴል ደሜካ ዝኩት ስፍሬ ባያማ ፌኔኬሊኛ አዊ ቢያረሰቡች ትንሲ ዳኪላ ሜንች ካ ዙራ ሙርካዳ እንታኮ ቤዴል ታምበቃያቁስ ፌኔኬሊንጋንትካ ዝኩት ስፍሪ ፎዙርካማ ዝኩኑሳ ዝኩኔ ዝኳንትካሊ እንታዙሚ ትንግና ብርሃኑ አታለ አዮጎግሲ ደጎሪ ቀበሌ ደ ፌኔኬሊንቴ ካማ ዙራ ሙሪ ፎዙርት ካቀን አንታንግ ሽወተኮ ዳች ዳይ ዝኪኑ ዝኪኑ አቀይኒ ዳራይ ቴጌሬስኪያን ሚስቼሜርንስ ዝኩኑ እንግዲህ ያው እንኮሚኒቲስ ስገርቴስ ጎልል ስታያላኪ ካሶሁን ታሪኪ ዳርኔከ ይጎማጊ አንሸከላ አብት ንብረትኪ ዝቁ ተሸከላ ጽንፊኒስ ዘረፍታማጂ አንሸከላ በቃ ዝቁ ሳሊቤ ሳባሳብንሲ አላ ምንች እንቅፋታጋማ ጂንሽ በጣም ሲ አርሶአደር ሰውሳታማ ዘቃውሳታማ እንግዲ ሳማን ትኒ ወደ 890 ያው ሄክታር በቴክ ዝቁታ ማሲ ሾተንሱታ ጽንፊኒስ ሾተንሳቶ በቃ እሺ እንግዲ እዚብኪ ዋታን ከሸ መንግስቲ ቶን ችግር ላከናኒ ቶማ ንቅፋ አባራ ጋደክ ባብለ እሸ መንግስቲ ያው ቸገና አክል ቀንቃ ሹምባይ አማጂ እንከኪ ክራው ክራትኩኒ ባኑሳ ተረስቶ ንርዳቲ ኪ መስከረም ደ ጀሜራ መስከረው ጀኒሽ ብትኒ ከስቲ በረገረ ሸጎ ብትም ተሽቲሪ ሰብትም ቲታክ እንግዲ ፈስ ኮረተም ተፋ ከተንሸይ ላስከኝ ታታ መንግስቶ ያዩጎብቶ ረዳ ግን ማተክል ካታታ ካስሽቶ ሹማጀል ከ ይቱን ኩሹማጀል ከካታት ኪታኪሳኪ አንሽከላ ያው በስልሉን ኩሹማጀል ከካታካስ ተነን እንግዲህ አመከር ነስላው እሺ ና ደዘብኪ በጣም ስነ እንኮይን ዲስቶርነስ ሲበቃ እና ስጋትና ሽጋሩ ገርኮ ስጋትራው ዝቆና መንግስቲ ጎሪ ቀበሌ ስታውሳ ቶማ ወይ መከላከያ ንደራ ያላኪ ወይ ንሽከላ ተና ንደራ ያላኪ በጣም ስንሽ በርካቲ 100% ደሲ 5% ታውንሽ ፒን ውስጥ ግርስ ክሮም ታሪኪ አንሽከላ ራገያን ኪቲ ዛማን ቱን እንደ አጋዳን ኮትከር ጃላ ክክሮ ተጨማሪክ ንሽክላ ዝኩኩሱሳ እርዳቲሱ ጉዳይክ ንሽክላ እርዳቲክለ ከተላይኒ መተለይ ነው ተሽለ ኮርኮሩስታማ ወረዳ ተግዲል ስፈሽሆ ኮርኮሩሽለላ ሙሳሽ ተቶማ ቱጉስዝ ልስ እንኳን ሻራ በተራመሽውና ሆይ ሻራ ንሽክላ ደረጋዳ አዊክንክንክን ኤክሳማና ንሽከ ዲሆ ሞከራውጆ ኮርኮሩ ክላ መደስታይኒ ኛ ሳንዝምክላ አይላ አሳቡ ጉስታው ሾም ፈልዳድኩ እጄ ወንድም ጎሪ ከበሊ መርከቦ ጀራ ባባ መርከንዶ መስታታ መመላ ታታ አገር አጣካላይ ኩዳስተናቲ አ ያራን ሳታማቲ ዘግዘጋመና ከካሳ ሳታው ይቆይ ስታል ማየው ሳምቦሳ አይላታ ማማቺ ብርዳጋ መስኩንቆይ ሆናውኪ ዝክናውኪ ላ ሴናውኪ ላኪ አግማ ፍዲዳ ማባቁንዚኪ ፍዲዳ መስኩንቆይ ምናው ኪቱና ሳቲናና አሽልካመንዱ ኩንታሪክ ስዳው ታገዳን ኩሊስቴ ታገምዝቂሪ ወተኮ ሲካሜንታኒ ሲካሜንታኑ ቲኑ ማይቴን ካላኪ ነካጋና ወተኮ ሲካሜንታኑ እንዳማ ካሜንቱኑ ታምቦክ ችግር ሳዳማኝ ያስኛ እንክርቲያውኔ
Budida buta gini nda she una ka nu sa ka wenda ko rata ni sra na khna na gigu. Ta kem sna sa ka ki mo ka tina na she la kman to kini she la ka ni da ki ha ti da ki na khna na ko la wa ta khna e uta ki da ga mi kunu e. Tta se we una na gore she una zo khna wa re zo ke ta na ta ske ke te kra la se zo kunu go da ra ti ga ma. Su wa ro buta ke mang sta trang ko kilo ya ma ki bo la ka tina na gi. Nam ba tna khna shin ko kan da ske na su lu ki ba san te ka zo ko. Mas ka ru ma ka ti re zo ko. ሞከርት ባነነ ለምስተ ጎሪ ቀበሊ ወዴ ፈነከልና ዙሩን ሳለን ገነኝ እስኪ ተወው ችግርኪ መርኪው ችግርኪ ዶርነቱ ችግርኪ አረሽ እንግዲህ መንገስተሳፋ ተናለ ሰምላ ከውላ እንግዲህ ኬሚስትንሮ ወርናውኪ ዛ ዘቅናውኪ አምፖለ ውላ ዲብቸጋራ ማይል በጣም ትከይተረ ዝኩና ሹዋርፋ ፍላቂሲ 15 ኪሎ ራቲ ስትሽዶ ማስከሮ ምርቴሮ ጆ ወተኮ ሳገኒ ሲየ ካሽኑ አስኛርዳ ቴኪላ አቀው ሸፈሲ ራቲ ስቱሲ ፍላቂታ ቁጥራ 15 ኪሎ ዘውን ፍላቂት ቁጥራ ሲ በተሰቡ ስልከሲ 15 ኪሎ ደነርሲ ስቴኒ ኩላኪ አንሺላ ናክ ደመጭ ኮዚ ናኪ እንግዲ ጎሮዶስ እናዳ ዜሮ ኪ ሹምባኪ ናኪ ከለም ኮሽኒ ወሮስ ተተሰዊ ተነፈኒ ውላ በቴ ወራጋታኒ ታወንዳ ኪንዳ ኪካንስራ ዳኪንዳ ኮራማ መታለው ችግር እንኮማ ለግድም ወስታማ ላብላ በስታማ እንግራዙራን ወስታማ ተውስታኒ አካኒ መታለው ወስታ ኮርቺዊ አን ስዊ ወባዊ ወራሺ ቸገርቶ በጣም ስኬት ዝኩና እርዳቲ ቲሪቱኑ ምክንያቲ ሳዳ ማይኑን ፕላኒ ክዳዱ ችግር ተነፈኒ ፈይታል ሆና ነው ክዝኮ አግሽላ ግዲ እንዳስ ገና ማስተሮ ሙዳስ ፍቅቴ ጌ ቲሬፋቂ አሪ ታምቦሪ ቲሬቫንዳስ ገና ከኖና እንደላን አከቸደስ ፍሎ እንግዲህ ነው ይክምነጣ ተንጎዘብኪ ምርኪ ኪ አቴናው ጉዳይ ኪ አይሎ በጣም ስኪድራ ጎሪካ ባዲ ወልዳር ዝኮር ቻፊር በረኺር ዝኮንኮንጋ ላንገኒ ሹወሊ ላብላብስታማ ድንጎስታማ ግሪዳማ ላላኪ ዳሪ ቻፊ አኼኔ ሲ በቃ ኒውስ ጥቢረ ወጣናን አገሮ ዝጉናን ካናውማ ድንጎስተንኬሽን አማን ኮመንት ተርነተስ ወባንሞ በዲያ ደልፈስ ኮባ አንንኤንስ ካስታኔ ወባንስ ካስታኔ ወባናው አከ ምትልትል ገንዘብ አዝኩኪ ቸከ ማገከልስቲ አብሽላ ንታሪ አብሽላ ካስታንቲዝ ኮከኒ በቃ ከመኔ ታሞቶ ኪ ዳዳ ክራማ ገበካ ዲኑ ችግሪ ታሞቶ ሪ አብሽላ ገርቦቶ ሪ ገንዘብ ወቶ ከሰዳኒ ዳዳ ታማ ገ ክራው ሾዘኒ ታማ ገ ዘውጃ ዳማ ለማ ዙራ ሙሪዳ ቲኑ ማይቴን ካላ ኒካና ወባ ወረርሽኝ እንቲ ታኪ ካሜናን ትካ ቹትካው አገኒሳ ወታይ ያው ቹትካው ዲዲ እንግዲህ ماشي ላጉ ማራማራን ቱስ ግርሲ ካቱን ወባውን ታማ ይኑ ጁላ አንኳር ፋዲስ ኩክረዝ ኮፈ ቱን ሶፈ ዳሁን ቲ ትካ መስከር ላንጋ ታጋት ኪ ኒሱስ መክነፈሽ ቹትካው ከለዝከ ናነን ጊ አይላ ካንታ ያላኪ በተለ ماشي እንግዲህ አንደዝኩ ህዝብ በጣም ቲ አይላ ሰከ ነው ሸይ መንግስቱስ ነይስ ዙራማን ቲ ያላኪ ናማሽ እንግዲህ አላ ትኩረቱ ያውሽ እንግዲ እንግዲህ መንግስታዊ ካንስታ ጉዳይ ዝቆ በተለይ እንግዲህ እንትን ሲልከው ደ ጉዳይ ደኩ በጣም ስጋቴ ለማቻ ክራሴ ዘሚት ጀሮ አገታሚ ተከምካ ማንዳውሳ አውካንስ ካና ለውካንስ ካና ለብሮ ሚታምካ ካውንተር ሚታምካና ኔላ ያው እንታይሳይ ናሞ ጀቬራ ምን ሆ አፈታሱ ነው እሺ ለፍሶ ለንግ ሪማንዲስታው እሺ ናነን ትግሪ ቋንደስ ከረስታ ያላቺ እንግዲህ አውስ ባይሎ መንግስት ክላ ዳማስታጊ ካንቶ ስታኪ ዝብክላ አላ በጣም ሲረምረምቴ ጉሽታው ሼ እና ዝቆሰ ጉዳይ ይበጣም ሲሽ በተለይ በተለይ ሲኑ ጉዳይ ዝ ወላ በጣም ሲሽ ወረርሽን ወይ ወባስታላ ወይ ሽ ክለ በቃ ቶማ ማራማሮ ቆይ አሊኒ ዶክተር ኪላኪ ኢየሱስ ምክንያት ወንሽ ጀርከስ ጀርከስ አክክራው ለሸላኪ ጎሪ ከበሊ ደ ፖሊስ ናኑ ሜደል ስታያላኪ አንሽ ክለ መከላከይ ናኑ ሜደል ስታያላኪ ክኑ ንኪ ክኑስ ጉላማ ታክኒ ፎንን ታፋቶ ናማ ወረዳ ሚስቶስ ጉዳይ ሲቻ መከላከያ መደታይታ አንዝኮስ ጉዳይ ያደረኝ ሰታናኒ ህዝብ አመናመቶ ሽቆ ነው መደርስቶክ መንግስቱ አካል ከዳ መከላላች ሚስከሮም ዲስ ጀሜራማ አርዳቲ ቴሬኒካ እና ወትኒ የኦቶጉስት ካማጊዝኪኑ እንኖጂ ናጉኪ መንግስት እርዳታ ሽቆ እና መንግስት እርዳታ ዊድ ሲንደስኪ እንግዲህ አብታሚ ዲስኪ የነሽከላ ታክኒ ዴታፈሽ ከማ አኪኔ አረክታይታ ሸልታ ሲንግሪ ወይኑ ኦኖጂ ዘረስቶ ዘረስቶ ምናን ወይኑ ኦ አኒ ምስኪትና ኡሸ በርካቲ ህዝብ ኩቲ መስመር ቁራማ አንሽከልደን ፈልደ ቁራማ ከንሶ ሰጣማ አሰከ ኛምሽ በጣም ሲ ቤተ ክርስቲያን ዳኪ እንዳኪ እንዳ ቁራማ ከሽ አሰከ ኛው ሸለ ደን ከታጋተኛ ክቻይስ ኔኑ ዲብዝኩኒ ቻቤልስ ኦኖጂ
ሳይታው ወኒ ወኒ መክንያት አሬስቱ ወይ ደንስ ጎሮ ጎሮ ደ ለቀለቀ ቻርቱ ነጃጊ ዳማለ ዳማለ ላኪ በርካቲን ሽርዳቲ አሬ ኮይ ርዳቲ ደነክሳይኒ እንሽክለ መተለይ ሰንሽክለ ኮርኮር እንሽክለ መደብስታይኒ እንሽክለ መተለይ ሺ ርዳቲ ስባንሲ ኩሬካመ ዝኩንኪ ብቲ ደረግ ነከ ኬሚስት ካመ እንቱንኩ ያቀይ ኮኑሳ በቃ ዳማላ ላን እንደርዳቲ ኪ ከተላይኒ መተላይ ኩቲ ኮርኮሩ ይስታማ ያንዳንዱ ዝዝ አይላንሽ ካቬንድራ ኩራማ አንሽ ክል ካኒስራ ኩራማ ሶልታ ላንገተ ሰንሽ ደተ ክርስቲያኑ ደ ደጀ ሰላምደ ኩሬካማ አንሽ ክል ታኪኒ ግሪስቶል ማቢሪንግና ንሽ ደተ ክርስቲያና ደ ዝምሽ ኩራማ ዝከ በተለ በተለ ኪ መተላይ ስታር ዳቲ ከተላይኒ አንሽ ክል ከኑ ሰተ ከማል ባፋት ብርድ ያይ ከማ ቶከቴም ከማንሽ ለጣምስ ለቀለቀይ ስታኒ ከምንኝ ሽክለት የነም ይብልስተታ ስፔሻል አይሊኒ መደርስታማ ናይኒኪ አላ በጣም ሳሪፍ ነ እንሺ ፉት ከምንሽ ከጉዲስተታ እንሺ አላ ዳውን ሲት ክራንኮ ላር ነታጋተን ሽሚ አኒሱ ባኔ ሰንሽ ጉዳት ሳምባማና ወስላሻ ነይጂ ከተላይ ሚኖፋ እንሻን ተሰን ስፔስ ዊ ገነትናኒ መጮ ፐርሰንት ወር ስፔስ ዊ ዳካወንስ ቸንፊኒሶ ፈነሳማ ስዳዌር ሶኮሴ አኒ ስኪርዳቲ ከከተላይታ አርዳቲ ከተሎላ ግዝቢ ቶርነት ረጃላ አመርኪን ታሪክ ከሰንት ኩና ነርጀኪ ወሊጀኪን ቱሰከን ታላሰ ግዱን ሆናና ማማልከቺኪ ወረደኪ ምትነፍኔ እነሱ ወረዳኪ ማማልከቺ ያበላም ክስታናው ሰኪ ያውሽ እንግዲህ ንኝ ኖይኪ ማማልከቺ ንን ይጉሃኒ አሬስቶ ዲቪ በከራለኪ ማግብ ሳሃላክ ምንሳሃላክ ዱን ወስቶ ግዝቢ አምሽላ ቴናኪ ወቅትራ ቴንታ ተተከም ቴላኪ በጣም ስጋጣና ሬኒሲ በጣም ስ ጤናኪ መምራኔኪ ዝኩስ መንገስራቴኔኪ ውላ ሲጊቶን አመግ ውላ ከአንተው ስንፊኒ ሚንቻምናን በጣም ስኬትራ ዝኩና በጣም ዝኩዳ ሲከሮ በጣም አስቸኬን ቶ በጣም ገባል። ምናየው ዘጉስቴ ጎሪ ቀበሌዳ ኬቤሊ ውጭ ትርሳንቲ ጎሪዊ ጎሪ ኬቤሊ አዮ ጓጉሴ ወረዳ ዲስ ፌኔኬልኝ ካማ ዙራሙሪ ሾ ዙሩን ኩ ፌኔኬልኝ አንትካ ዝኩኑ ስፍሬ ዴ ስምትል ያቀና ዙሩን እንዴ ስንገራ ሴውቱኑ ዲብዳማይ ፌኔኬልኝ አንትካስ ሴውኑ ዲስዳማ ኒ ለቀለቀ አራ ኪ ጎለ ምናሽኔቆ ይረዘር ናሽኔቆ ዘርኑ ሰሚ ፍስታረን ካምሽ ያኒ ጓከኮይ ካማ እንደረ ዙራማ ኪንጋ አውጆ ዝቤ አርዳት ዳራይ ማሊኖ ያሽና ሹምበን ከማኪ እንፈራኒ መላንገ ዙራ ያሽና አገ ከማይ ያሽና ኤ ካውጂ ከመተረጹና ሹምቤታም ቆራስ ነ ሹምቤ ቆኑና ለቀለቀ አጀግ ዘርስቱ ቆላ ለግረስ ፐርሰንትረ ዋግረስ ብቲዳሲ ሴዛንቲላ ዘርስታ አለተ ዳካወኒ ትንፊኒ ወላ ወሬራማ ናሪጂ ቻፋደ ስላምበላትራ ከተናው ለሩዋላር ኪቲ ጎስቴ ቢቸጃንቲጉ ክላሌ ውላጊ ትንፊኒ ወሬራም ሱቂ ዳሬስታ ለናኒ ባያሚ ጎጆሆ እርዳቴ ኪ ተረት ካውዙና ኖጂ ጉዳዳር ማሊኖ ንሺ እርዳቴ ኪ ሲፋታ ዳራን ሳይን ሳስቲን እንቶይ ቶነገሮ እንታናና ወራዳ ጊካስኑዋ ብቲካሬስታውሊ ጎጆሆ አቃ እንኪ ዋታጋማ ያቆረት ሙሪ እንታማ ገብርኒደሲ ተፈትግና ደሲ አሬስታ ዝብቴኪ እንቴ ከማካንት ካይኒ እናና ማመልከች ኪ ገብርናስ ግሚትልቆ ወራዳውሲ ወራዳ ተፈትግናስ ያሬስታ ዝብቴኪ እንታማ ካንታንቲ ካንታይስ ጎሪስታዊ ከበሊ ወለብቲ ያሬስታ ሶሪኔ እንቴ ከማካንት ካይኒ አርዳቲ ኪ ቲሬጎዳማ ኢቶኒ ካምዙርቲኑ ዝብዳረ ይቆዊ ናውሰዲቦ አቢቱቴኪ ሲላገርሾ መገላኪ እንቴ ከማ አዩጎክሲዳ ወራዳ አቀጹና እዩኑ ዙርሚ ዳማኝኒ አዩኑ ዙርሚ አንተናና ካንተናካ ካንታንቴ ከተናካና ኑሳ ዙርሚና እንተማ ኢኪል ካንተኩ ላምቢሊ ስታውዳ ካባሊዳ እንተ ከማ እንዲደያና እንዲደኩት ኖይሱዳ ከነክሲሽ ናኪዝከና ኑ ዲቪጃልቲ ጉንታሚ ስቶኩላ ዝኩን ኩቢ ወላ ኩረካማ ንንገና ዳውለ ዝኩ በተሰብጊ ወላ ኩራማ ዝኩ ጀርጊ ቾታብሊ ኩረካማጊ መኪሪ ዝኩን ወይ አምቢል ታምንስላ ዶሪ ዳቻኔ ከምን ፍሎቻናኒ ላንጋኒ ቻናኑ ላንጋረ ዞረ ዞር ተካማጊ አሬ ወዳኒ ልቻናኑ ስታጀሮ ቻኔ ከማጊ ኮርተ ሞክሰኪላ አግሰንዊ አንዲዳ አምቢሊ ዳ ገልኩ ኪኒ ኪዝኩን ኩዳ ያልቲ ዊንታ መዳር ኪዮ አኪላ ላኪ ተክላለ ቴና ነስተውር ዳር ኪ ዞር መዳር ካንት ከማላ ነኑኑላ ፈፈንግ ቴኑን ሳይንት ዝኩን ይጊ ቻቤልስ አጋ ሳኒ ኪ ፈፈንግ ሳዊ ቴና ታኪ እንተካማ እጆ ባለሙይ መደብስታማ አንሳ ከረንግዳስ ዝባ መለታይኒ አሳንሶ ችክትነት እጆ በኔ ካይኒ ይኒ ሚደን ጁቋማ አገልግሎቲኒ ናዊ ምፈልድ ብጊዝ ጉይ ተናታ ገበርናታ ኪንሽክል እንተካማ ላሁሳ
areste as beti inte kama kan tkaini salaka beti beti se ankwanto al tantala areste la dama ke arestu beti la divini were ramna so sadare huni rdate mangisti rdate digsaeta gori de sakoretin satita digsaeta ناوستا ديگساوي انفلكي اللي وشوغاني كينا كافيترة تممي سيطاقي نانسلا انفلكا راكلان كاداكي زيرا چكسنوط سانان يلاني كونا كا سنفيني كوما كيني كو ديگسا على سابسابسارا نامو جاوجوغو منغستي مكالاكا يغوني كي سالا مكبرتاو سا ازب كراتي تا عاري سابساباتا تايلو مدبا مانغي دا عاري سابسابساييني نيكي كا ديگاييني ناوسا مالك توفيفين تاوكي kibir sinaga chunitantka nakini zumiting nesu tert chuniti nusatse gere na gera waremdes chigirdes feta bakune ngwanata ngustatagi sifaw soretis tiktobien college nge tsiongis zurme yitsinaga lishanatagi programoter samadigisnis askale maryamayne to yili jinge tsepaktuga tino indekak